መልእክተ ጳውሎስ ኀበ ሰብአ ዕብራውያን ምዕራፍ 12። ወበእንተ ዝንቱ ንሕነኒ እለ ብነ እሙንቱ ሰማዕት ኵሎሙ ዘየዐውዱነ ከመ ደመና ንግድፍ እምላዕሌነ ኵሎ ክበደ ወሁከተ ኃጢአት ወንሩጽ በትዕግሥት ኀበ ዘጽኑሕ ለነ ተስፋነ ዘሃይማኖት። ወንትለዎ ለፍጹም መልአክነ ኢየሱስ ክርስቶስ ዘተዐገሠ ኀፍረተ መስቀል አናሕስዮ በእንተ ፍሥሓሁ ዘጽኑሕ ሎቱ ወመነና ለኀፍረት ወነበረ በየማነ መንበረ እግዚአብሔር። ኀልይዎ እስኩ ለዘከመዝ ተዐገሠ እምኃጥኣን ወተናገርዎ በበይናቲክሙ ከመ ኢትስራሕ ነፍስክሙ ወኢትድክሙ እስመ ዓዲክሙ ኢጸናዕክሙ እስከ ለደም ትበጽሑ። ተጋደልዋ ለኃጢአት ወእበይዋ ወአብድርዋ ለትምህርተ ተስፋክሙ። እስመ ከመ ውሉድ ይብለክሙ ወልድየ ኢታስተጽሕብ ተግሣጸ እግዚአብሔር ወኢትትገሐሥ እምኔሁ ሶበ ይዘልፈከ እምገሠጸከ። እስመ ለዘአፍቀረ እግዚአብሔር ይጌሥጽ ወይቀሥፍዎ ለኵሉ ውሉድ ዘይትፈቀድ። ለተግሣጽክሙ ተዐገሡ እስመ ከመ ውሉድ ያፈቅረክሙ እግዚአብሔር። መኑ ውሉድ ዘኢይጌሥጾ አቡሁ? ወእመሰ ኢገሠጹክሙ አንደበራ አንትሙ ወኢኮንክሙ ውሉደ። ወዐረይክሙ ኵልክሙ። ወእመሰ አበዊነ እለ ወለዱነ በሥጋ ይጌሥጹነ ወነኀፍሮሙ እፎ እንከ ፈድፋደ ንግነይ ወንትአዘዝ ለአበ መንፈስነ ይደልወነ ወንሕየው። ወእሙንቱሰ ለስላጤ ለኅዳጥ መዋዕል ይጌሥጹነ በከመ ፈቀዱ ወውእቱሰ ለእንተ ትሄይስ ለነ ከመ ንርከብ ቅድሳቲሁ። ኵሉ ተግሣጽ ይመስል ትፍሥሕተ ለጊዜሁ ዳእሙ ሐዘን ውእቱ ወድኅረሰ ትፈሪ ሰላመ ለእለ ተገሠጹ ወተዐስዮሙ ጽድቀ። ወበእንተዝ አርትዑ እደ ፅውስተ ወእግረ ፅቡሳተ ወግበሩ መንኰራኵረ ርቱዐ ለእገሪክሙ ከመ ይሕየው ሕንካሴ ልብክሙ ወኢትትዐቀፉ። ወሩጹ ኀበ ሰላም ምስለ ኵሉ ወኢትኅድጉ ቅድሳቲክሙ ወዘእንበሌሁሰ አልቦ ዘይሬእዮ ለእግዚአብሔር። አስተሐይጹ አልቦ ዘያሰትት ጸጋ እግዚአብሔር ወአልቦ ዘይትረከብ ሥርው መሪር እንተ ታሠርጽ ሕማመ እንተ ታስሕቶሙ ወታረኵሶሙ ለብዙኃን። አልቦ ዘይከውን ዘማዌ ወርኩሰ ከመ ኤሳው ዘሤጠ ብኵርናሁ ለአሐዱ መብልዕ። ተአምሩ ከመ ድኅሬሃ ፈቀደ ይረስ በረከተ ወአውፅእዎ እስመ ተስእኖ ወኀጥአ ፍኖተ በዘይኔስሕ ወኀሠሣ እንዘ ይበኪ። እስመ ኢመጻእክሙ ኀበ እሳት ዘያስተርኢ ዘይነድድ ወጽልመት ግፍትእት ወቆባር ወዐውሎ ወጣቃ ወድምፀ መጥቅዕ ወቃለ ነገር ዘሰምዑ እሙንቱ ወኢፈቀዱ ዳግመ ይትናገሮሙ እስመ ስእንዎ አጽምኦቶ ለዘተናገሮሙ። ወእመኒ እንስሳ ቀርቦ ለውእቱ ደብር ይዌግርዎ። ወዝንቱ ኵሉ በእንተ ውእቱ ግሩም ዘአስተርአዮሙ። ወሙሴኒ ይቤ ርዑድ ወድንጉፅ አነ። ወአንትሙሰ በጻሕክሙ ኀበ ጽዮን ሀገረ እግዚአብሔር ሕያው ኢየሩሳሌም እንተ በሰማያት ወኀበ መላእክት ፍጹማን። ወኀበ አእላፍ መላእክት ፍሡሓን ወማኅበረ በኵር እለ ጽሑፍ አስማቲሆሙ በሰማያት ወኀበ እግዚአብሔር መኰንነ ኵሉ ወኀበ መንፈሰ ጻድቃን ፍጹማን ወኀበ ኢየሱስ ኅሩይ ወመርሕ ለሐዳስ ሥርዓት ወለንዝኀተ ደም ነባቢ ዘይኄይስ ተናግሮ እምዘአቤል። ዑቁ እንከ ኢትእበይዎ ለዘተናገረክሙ እምሰማይ። ሶበ እሙንቱ ኢድኅኑ እስመ አበይዎ ለዘአስተርአዮሙ በደብር እፎ እንከ ፈድፋደ ንሕነ ለእመ ሜጥነ ገጸነ እምኔሁ ለዘመጽአ እምሰማያት ወአድለቅለቃ ለምድር ቃሉ ይእተ አሚረ ወይእዜኒ ነገረ ወይቤ ዓዲ ምዕረ። አነ አድለቀልቃ ለምድር ወአኮ ለምድር ባሕቲታ ዓዲ ለሰማይኒ። ወዘይቤ ዓዲ ምዕረ ያርኢ ከመ ያፈልሶ ወያኀልፎ ለዘያንቀለቅል እስመ ፍጡራን እሙንቱ ከመ ይንበር ዘኢያንቀለቅል። ወበእንተዝ ንነሥእ ንሕነ መንግሥተ ዘኢያንቀለቅል ወብነ ጸጋሁ እንተ በእንቲአሁ ንሠውሕ ለእግዚአብሔር ወናሠምሮ በጸሎት ወበስኢል ወበፍርሃት ወበረዓድ እስመ አምላክነ እሳት በላዒ ውእቱ።